ທຸກຄົນ, ມື້ນີ້ມາພົບກັບນ້ອງນານາສາວລາວເດີ້. ວັນນີ້ກໍນ້ອງນານາໄປຕາມນ້ອງຄ່ະທຸກຄົນ, ພໍດີນ້ອງເຂົາແບບຄຽດອະໄລກໍໄມ່ຮູ້, ຕາມຫາກໍໄມ່ເຈີ. ໄປດູຕົງນີ້ມາ, ແຖວນີ້ມັນຈະເຫັນຫຼືເປົ່າ? ວັນນີ້ກໍຕາມຄົນຫາຍ ສູນຫາຍ. ຍຸງກໍກັດເນາະ. ເຮົາກໍໃສ່ເສື້ອແບບວ່າ ໃສ່ຊຸດນອນເລີຍຄ່ະທຸກຄົນ. ຫຼືວ່າຢູ່ແຖວນີ້ຫຼືເປົ່າແກ້ວ? ມັນຢູ່ແຖວນີ້ເພນ? ໄມ່ເຫັນ. ມັນຢູ່ແຖວໃດ? ໄປຈອບເບິ່ງແຖວນີ້ເດີ້ ເພື່ອໄປຈອບດູ. ມືດຢູ່ບໍ່? ບໍ່. ແຈ້ງນີ້ ເພນ ອອກມາແມ່ ຈະໄປຢ້ານຜີຫຼອກບໍ່? ບໍ່ເຫັນນະ ເພນ. ບໍ່ເຫັນເຮັດຈິດ. ຢ້ານເຮົາໄປຫາແຟນເລີຍເນາະ ໄປຫາຜູ້ບ່າວໄປຈັກ ໄປເບິ່ງຕົງບັນໄດ ດິນຕອກຕົງນັ້ນຫຼືເປົ່າ? ເພນ ເພນ ຢູ່ໄຫນ? ເຂົາຢູ່ນູ່ນຫຼືເປົ່າແກ້ວ? ໄປດູ ໄປດູ ໄປດູ. ນູ່ນໆ ເຫັນແຕ່ ເຫັນແລ້ວຄ່ະທຸກຄົນ ເຫັນແຕ່ແບບ ອະໄລນະ ເຂົາຫຼິ້ນອັນເນີ້ຍ ແອວໃຊ່ໄໝ? ທີ່ເຂົາແກວ່ງແອວໃຫ້ແອວນີ້. ເຮີ້ຍ ເພນຕົກຢູ່ບັນໄດນູ່ນ. ເອົ້າ ໃຊ່ ເພນ ໃຄນອນຢູ່ບັນໄດ. ເພນ ໄປ ຊ່າງເມົາເຫຼົ້າຄ່ະ. ເປັນອະໄລ ທຳໄມ ມຶງຄຽດອີກ ເດັກໆ ມຶງຄຽດອະໄລເພນ? ເປັນອະໄລ ຕົງນີ້? ຜູ້ບ່າວບໍ່ຮັກບໍ່? ເຈົ້າຢ່າຊິນອນແມ່ ຕົກ ຫຼືວ່າຕົກບັນໄດ? ມັນໄຫ້ອີ່ຫຼີ. ໄຫ້ເຮັດຫຍັງ? ໂທລະສັບກໍຊື້ມາໃໝ່ ຄຽດເລື່ອງຫຍັງ? ປ້ຳຫົວໃຈ. ໄປບ້ານເມືອບ້ານໄປ ເອົາໂທລະສັບໄປ. ເປັນຫຍັງ ຄືຍິ້ມເປີຍໆ ຄືເຮັດໃສ່ໝູ່ປານນີ້? ເປັນຫວັດ. ນີ້ພໍແລ້ວເດີ້ທຸກຄົນ. ອະໄລ? ເນຍ ຄິດວ່າເຈົ້າຄຽດ ເຈົ້າບໍ່ໄດ້ຄຽດຫວາ? ຄຽດອີ່ຫຍັງ? ມາຫຼິ້ນຕິກຕັອກຕົງນີ້. ຢູ່ດີໆ ຢູ່ຂ້າງບົນພຸ້ນຄ່ະທຸກຄົນ ຢູ່ດີກໍຫາຍ ມາຫຼິ້ນຕິກຕັອກຕົງນີ້ ໄປຢ້ານໂຈນເນາະ. ພໍແລ້ວເດີ້. ຈົບຄລິບ. ບາຍບາຍ. ຜູ້ບ່າວໂທມາແລ້ວດີໃຈ. ຜູ້ບ່າວໂທມາແລ້ວດີໃຈນະ. ເນຍ ເບິ່ງຜູ້ສາວ ໃຜຢາກຈັບຈອງ ມີແຕ່ງາມໆ. ເມື່ອກີ້ນີ້ຕົກບັນໄດ. ແມ່ນບໍ່? ຕາຍແລ້ວ. ຮູ້ສຶກຈັ່ງໃດ? ຮູ້ສຶກແບບໃດ? ເຈັບແອວ. ໄປຫາໝໍບໍ່? ບໍ່ຢາກໄປ. ມື້ຫຼັງໄມ່ຕ້ອງມານະ ຄົນດຽວເດີ້. ຄັນອົກຫັກກໍບອກໝູ່ ໄມ່ໃຊ່ວ່າໄປນອນຢູ່ບັນໄດຢູ່ພຸ້ນນະທຸກຄົນ. ເຂົາໄປຢ້ານຜີຫຼອກຫວາ? ກະໂດດແຕ່ບັນໄດ. ອັນນີ້ດີຂຶ້ນແລ້ວເນາະ. ຜູ້ບ່າວໂທມາເລີຍ. ບໍ່ແມ່ນລົດຕຳຫຼວດບໍ່ນັ້ນຫະບໍ່? ຕຳຫຼວດ ຕຳຫຼວດ ຕຳຫຼວດມາຈັບ ເບິ່ງ. ລະວັງບໍ່ຕິດມື. ເນຍ ຜູ້ສາວກໍຫາ ຢາກຫຼິ້ນຕິກຕັອກ ຜູ້ສາວກໍງາມ. ແນ່ ເຫັນບໍ່? ຈັກເປັນອີ່ຫຍັງ ນີ້ໆໆ ໂອ້ຍ ບ້າໆບໍໆ. ບັນຍາກາດຕອນເຢັນ. ພໍແລ້ວບໍ່ ຫຼິ້ນໃຫ້ຊິເມືອແລ້ວເດ້. ນີ້ແຫຼະທຸກຄົນເອີຍ ໃຜກໍມີຜູ້ບ່າວຕັ້ງແຕ່ເດັກນ້ອຍ ມີຜູ້ບ່າວ ມີຜູ້ສາວ. ເນຍ ເຂົາເຈົ້າລົງມາເນຍ ເບິ່ງ ເຂົາຢູ່ກໍເປັນຕາມ່ວນ ແຕ່ຂ້ອຍກໍຢ້ານເດ້ທຸກຄົນ. ເນຍ ເບິ່ງນັ່ງຫຼິ້ນໂທລະສັບຫະ. ເຈົ້າບໍ່ຢ້ານຜີຫຼອກຫວາ? ເພນ ບໍ່ຢ້ານຜີບໍ່? ເບິ່ງຜູ້ສາວຂາວໆ. ຕອນແລກຄິດວ່າເນຍ ຄິດວ່າຜີອອກຕົ້ນໄມ້ນີ້. ປາດ ເບິ່ງໂທຫາຜູ້ບ່າວ. ຜູ້ບ່າວກໍບໍ່ຮັບສາຍ. ບໍ່ຮັບສາຍ ຜູ້ບ່າວກໍບໍ່ຮັບສາຍຊ້ຳ. ມືດຕຶໆ. ເບິ່ງມັນໃສ່ນີ້ ທາລິບສະຕິກ. ຂ້ອຍຖາມວ່າ ເຈົ້າຕົກບັນໄດແທ້ບໍ່? ເຈົ້າໄດ້ອາບນ້ຳໃໝ່ອີກເນາະ? ອາບ ອາບບໍ່? ຄັນບາບບໍ່ໃຫ້ ບອກຕາເລີຍ ບໍ່ໃຫ້ນອນນຳ. ເບິ່ງ ເຂົາຄຽດແລ້ວທຸກຄົນ ຄຽດແລ້ວກໍກວດໃບໄມ້ ກວດໃບໄມ້ແລ້ວກໍມານັ່ງໄປຫຼິ້ນຕົງນັ້ນ ແລ້ວເຂົາບອກວ່າຕົກບັນໄດ ມັນຈະຜູກຄໍຕາຍບໍ່ຈັກ. ຜູ້ບ່າວກໍບໍ່ຮັບສາຍ ເນີ້ຍ. ໃຜນະ? ນ້ອງກັດ ນັ້ນໃຜ? ໃຜ? ຄູເກດ. ຄູເກດເຫາະ? ຄູເກດ. ອ້າວ ຫຼິ້ນຈັກໜ້ອຍແລ້ວກໍເມືອເນາະ. ເມືອ. ປ້າ ກວດຜູ້ດຽວນີ້ ຂ້ອຍຍອມໃຈເຈົ້າແທ້. ນີ້ ຄືວ່າຜູກຄໍຕາຍໄດ້ຕົ້ນໃຫຍ່ນີ້. ມັນເປັນຂຶ່ນ. ບໍ່ເປັນຂຶ່ນ. ປູກຕົງນີ້. ອາດຈະຊິປູກວະ. ດຽວກ່ອນໄປເອົາ. ເນີ້ຍ ເຂົາບອກວ່າ ໄປເອົາ. ເຂົາບອກວ່ານີ້ ແຈ້ງເນາະ. ເຂົາບອກວ່າຄົນທີ່ຜູກຄໍຕາຍ ອັນ ຕາຍຍັງຢູ່ເໝືອນເດີມ ບໍ່ໄດ້ໄປເກີດອີ່ຫຍັງເດ້ເພິ່ນ. ເປັນຄົນຈັ່ງໃດ ກິນເຂົ້າກິນນ້ຳແລ້ວກໍແຕ່ງຕົວແລ້ວກໍ ເນີ້ຍ. ດຽວຈະຂຶ້ນໄປບອກຕາ ວ່າຕາຫາຢູ່ເຮືອນນູ້ນ ຢູ່ຂ້າງບົນຊັ້ນສາມນູ້ນ. ມື້ນີ້ວັນພະບໍ່? ມື້ວານນີ້ວັນພະ. ວັນພະວ່າເຈົ້າຢາກຕາຍ. ວັນພະວ່າເຈົ້າຢາກຕາຍ. ວັນພະບໍ່? ບໍ່ແມ່ນ. ເມື່ອກີ້ນີ້ໃສ່ດອກໄມ້ ມື້ເຊົ້າ. ໂອເຄ ໃສ່ດອກໄມ້. ດອກໄມ້ຫຍັງ? ດອກໄມ້ທີ່ເຂົາເວົ້າ. ອໍ ເຂົາໄຫວ້ສານບໍ່? ປູ່ຍ່າຕາຍາຍຫັ້ນ. ແລ້ວເຈົ້າກໍຄິດແບບ ຄິດຢາກຕາຍ ຄິດຢາກແບບ ຢາກໄປຢູ່ພຸ້ນ ເຫັນບໍ່? ສານພະພູມມາຢູ່ທາງພຸ້ນ ແລ້ວກໍເຈົ້າກໍມາເດີນ. ຕອນນີ້ກໍ 1 ທຸ່ມແລ້ວທຸກຄົນ. ນູ້ນ ລົດໃຜມາ? ຮະ? ຄູເດືອນນີ້ແມ່ນລາວຢູ່ເຮືອນບໍ່? ບໍ່ໄດ້ຢູ່. ໄປ ຄູເດືອນ. ຄູເດືອນບໍ່? ບໍ່ແມ່ນ ຂ້ອຍຢ້ານເລີຍ. ນີ້ທຸກຄົນ ສຸດທ້າຍບໍ່ຕ້ອງໃຫ້ເຂົາຫຼິ້ນແຫຼະ ອັນນີ້ຮະ. ເນີ້ຍ ເບິ່ງຜູ້ບ່າວ ນີ້ ໄປ ໄປ ໂຈນອີ່ຫຼີເດ້ ແກ້ວ. ຮະ? ມັນມີຄູເດືອນ ຄູເດືອນກໍໃຊ່ເນາະ. ແກ້ວ ແກ້ວ ຕົບມັນຈັກບາດໜຶ່ງແກ້ວ. ນີ້ທຸກຄົນ ຄົນທີ່ອົກຫັກອະ ຕອນນີ້ຄືເຂົາຂຶ້ນຫ້ອງແລ້ວຄ່ະທຸກຄົນ. ກໍຂຶ້ນເອົາໂທລະສັບ ຂຶ້ນເອົາໂທລະສັບໄປຄຸຍກັບຜູ້ບ່າວອີກ. ເນີ້ຍ ເຫຼືອລາວສອງຄົນ ລາວກໍຈະປິດໄຟແລ້ວເນາະແກ້ວເນາະ. ປິດໄຟແລ້ວກໍຂຶ້ນຫ້ອງຄ່ະທຸກຄົນ. ຈັກເຂົາເປັນຄົນຈັ່ງໃດເນາະ ອົກຫັກແລ້ວກໍແບບບໍ່ບອກໝູ່ຄູ່ນະ ຊິໄປກໍໄປເລີຍ. ເບິ່ງຢ່າງໜຶ່ງກໍຄືຕະຫຼົກ ເບິ່ງຢ່າງໜຶ່ງກໍຢາກຮ້າຍອີ່ຫຼີ. ໂອເຄຄ່ະທຸກຄົນ ຄລິບກໍຈົບພຽງເທົ່ານີ້ເດີ. ຢ່າລືມກົດໄລ ກົດຕິດຕາມລາວດ້ວຍນະ. ບາຍບາຍ.